መርሐባ ብኩም ሐይሳም ወሐይሳት መተቅብለትና፣ እግል እለ ሳዐት ለዳለ አክባር ቀድምኩም። ሰልፍ አርእስ አክባር። በዓል መስቀል ዮም እት ኩላ ዐድና እብ ነያረት ተዐየደ። እብ ወዚር ካርጅየት ለትመርሐ ልኡክ ኤርትርያ እት ኒውዮርክ እት ለትፈናተ እጅትማዓት ሻረከ። እት ሙዲርየት ዔለ በርዕድ እብ ክሱስ ዘርእ ወጂብ እግል ሐረስቶት ተእሂል ተሀየበ። ረኢስ ሩስያ ዐዱ እት መትነፍዖት አስለሐት ነወዊ ለዐለ እለ መብደእ እግል ልትበደል አዋምር ሓለፈ። ዩክሬን ለበዝሐ አስለሐተ ምን ድወል ምውዳቅ ጸሓይ ክምሰል ትረክቡ ለአመድም። ሕኩመት ቦሊቭያ እብ ሰበብ ብቆትነት ድባዕ ሓለት ብዝዓት አወጀት። ተፋሲል አክባር። በዓል መስቀል ዮም 17 ሰብተምበር ሰነት 2017 እብ ግእዝ በህለት 27 ሰብተምበር ሰነት 2024 እት ኩለ ለዐድ እብ ነያረት ተዐየደ። ታምም ጽበጡ ምን ሓምድ አቡበከር። በዓል መስቀል ዮም 17 ሰብተምበር 2017 እብ ግእዝ በህለት 27 ሰብተምበር 2024 እት ክለ ለዐድ እብ ነያረት ተዐየደ። ምን ሳዐት 7 እስቡሕ እት አስመረ ሜዳን ሄለል ሰብተምበር እተ ገብአ፣ ውቁላም ሰብ ሰልጠት ሕኩመት ወጀብሀት፣ ብፁዓን አበው ሊቃነ ጳጳሳት ወጳጳሳት፣ እት ኤሪትርያ ለመርከዞም ዲፕሎማሲይን፣ ክምሰሌሁመ ሜርሐት ደያናት ወእብ አላፍ ለልትዐለቦ ምእመናን ለሐድረው እተ ሙናሰበት፣ ብፁዕ አቡነ ጴጥሮስ ዐቃቤ መንበር ቅዱስ ሲኖዶስ ኦርቶዶክስ ተውሀዶ ቤት ክስታን ኤሪትርያ ናይ መክሰት ደዓ አስመዐው። ሐቆ እሊ ደረሰ መድረሰት ሰንበት እግለ በዓል ለሸርሕ ጽባጥ ቀደመው። መስኡል ስብከት ወንጌል መምህር ስምዖን በየኔ እተ አስመዐየ ሙሓደረት፣ እብ ክሱስ ኸልፍየት ወታሪክ በዓል መስቀል፣ በዓላት ዲን ወወጠን እብ ፈርሐት ወለውቀት እግል ነዐይድ ቃልየት አርወሐቶም ቤዘ እግለ ወደው ሹሀዳ ሕሽመት ወሐምድ ትብጸሖም ሐቆለ ቤለው፣ እብ ውሕደት ዐድነ እብ ዋጅብ እግል ንክደም ክምሰሌሁመ ዋልዴን አጀኒቶም እብ ሰዋልፍ ዲን ወወጠን እግል ልረብዎም አትፋቀደው። ደንጎባ ደዓ ሐቆ ለገብአ ብፁዕ አቡነ ጴጥሮስ እግለ ዳሜራ እብ አርበዕ እትጃህ ሽዕለት ሐቆ ለአብርሀው፣ ምስል ሓክም እቅሊም ምግብ አሰይድ ፍሰሃየ ሀይሌ እንደ ገአው እግለ ዳሜራ አቅርሐው ወለበዓል ተማ። መሻርከት እተ ሀበዉ ረአይ፣ እግል ኩሉ ሸዐብ ኤሪትርያ እት ቀበት ዐድ ወካርጅ ክምሰሌሁመ እግል ፍራስ ቅዋት ድፋዕ ንየቶም ሰኔት ሸርሐው። እብ ወዚር ካርጅየት አሰይድ ዑስማን ሳልሕ ለትመረሐ ልኡክ ኤርትርያ መጥመጦርለ 79 እጅትማዕ ዓም መጅልስ ሙነዘመት መጅልስ ቅራን ለትፈናተ እጅትማዓት ወደ። ተፋሲሉ ምን መሐመድ እድሪስ መሐመድ። እብ ወዚር ካርጅየት አሰይድ ዑስማን ሳልሕ ለትመረሐ ልኡክ ኤረትርያ፣ መጥመጦርላ 79 እጅትማዕ ዓም መጅልስ መነዘመት መጅልስ ቅራን፣ እት ዮም 26 ሰብተምበር ዲብ ኒውዮርክ ዲባ ሰርገላ፣ እት እጅትማዕ ውዘራእ እት ድህር ደረጀት ዐቦት ለልትረከበ ድወል፣ ክምሰልሁመ ነወኮት አስላሕ ነወዊ እበ ከስስ እጅትማዕ ሻረከ። ወዚር ዑስማን ዲበ እጅትማዕ እት ድህር ደረጀት ዐቦት ለህለየ ድወል እተ አስመዐያ ከሊመት፣ ልእቱ ህሌነ አዋይን ሻፍግ እድንያይ ተቅይር ፍንጌር ጂኦሲያሰት፣ ሸፍ ወነዓር፣ ክምሰልሁመ መሻክል ጀው ወብዕድ ለልትርኤ እቱ ክምቱ ዲብ ሸሬሕ፣ እት ፍንቱይ ቴለል ለልትረከበ ድወል አግደ ህዬ ዲብ ድህር ደረጀት ዐቦት ለህለየ ድወል፣ እብ ደረር ናይ እሊ ዛሂራት ዝያድ አረይ ገብአ ክምሰል ህለየ፣ ለትበይአ ገለድ ፈዓሊ ምን ኢገብእ ህዬ፣ አጄንደት 2030 ዳይመት ዐማር እግል ትትአከድ ለህሌት መቅደረት ጨባብ ክምሰል ተወደሐ። ደዓም ዲብ አዳውሐ ቀጠር ለትበይአ ገለድ ወብዕድ እድንያይ ገለድ፣ እት ፈዓልየት ናይላ ምስል ሰላም ወመስኩበት ለልትጻበጥ መታክል ሱዱፉ ክምሰል ሀላ ለሸርሐ ወዚር ዑስማን፣ እሊ እግል ጋብሆት፣ እት ድህር ደረጀት ዐቦት ለህለያ፣ እግል አውለውያተን ወለበንቱ መሻክል እት ወግም ለአቴት ሰዳይት ለትትረከብ እተ አርደት እግል አጥፈሖት፣ ዓም እድንያይ ሸራከት እግል አደቀቦት ክምሰል ለአትሐዜ አፍሀማ። እብ መናሰበት እድንያይት አምዕል ታምም ወርከዮት አስላሕ ነወዊ ዲበ ገብአ እጅትማዕ ህዬ፣ ወዚር ዑስማን ቀደም 79 ሰነት መነዘመት መጅልስ ቅራን ትትአሰስ ዲብ ህሌት፣ ለእግደ ሀደፍ አግማም ሐዲስ ምን ሐርብ መትነጃይ ምንመ ዐላ፣ እትሊ ወክድ እሊ ላኪን ልትርኤ ለሀላ ክላፍ ጂኦሲያሰት ወሐርብ እብ ውካለት፣ እግል እድንያይ ሰላም ወመስኩበት ዲብ ብቆት ካርዩ ክምሰል ሀላ ዲብ ሸሬሕ፣ ዓለምና ምን ሓድር እድንያይ ንዛም ዐሚም ሑር ምን ኢትገብእ፣ መደረት አስላሕ ነወዊ ለህንጦጥል ክምሰል ሀላ፣ እግል ናይ ሕበር ሙስተቅበልና ምን ናይ ድግማን ደማር ወመደረቱ እግል ንንገፍ፣ እብ መትሐሳር ሽቅየት ክምሰል ለትሐዜ ወደሐ። እብ ወዚር ዑስማን ሳልሕ ለትመረሐ ልኡክ ኤሪትርያ እምበል እሊ፣ ምስል ወካይል ለትፈናተየ ድወል ህድግ ክምሰል ወዳ ለበጽሐተነ ሐብሬ ተአፍህም። እት ሙዲርየት ዔላ በርዕድ ፈሀም ሐረስቶት እት ዘርእ ወጂብ እግል ወቀሎት ለትነዘመ ተእሂል ምን 20 እስክ 22 ሰብተምበር እብ ምኤምረት ሐርስ ተሀየበ። ለምን ክሉ እዳራት ደዋይሕ ለትወከለው እግል 42 ሐረስታይ ለተሀየበ ተእሂል፣ ፈሀሞም እተ ሕማማት ወባልዒን ለልክሎ ወእት መደት ሐጫር ለለአተ ዘርእ ወጂብ እንደ ዐባ፣ እተይ እግል ዓበዮት ለአመማቱ። ተእሂል ለነስአው እብ ተውሳክ፣ እት ድዋራቶም ለልትረከቦ ሐረስቶት እግል ለአድርሶ ወምስል ውዛረት ሐርስ እንደ ገብአው እግል ልክደሞ ክምቱ ትሸረሐ። ምነ ተእሂል ሀበው፣ ምኤምራይ ዕሉም በቅል አሰይድ ገብረሂወት አብርሃ፣ ለተእሂል ለነስአው አንፋር እብ ዋጅብ እት ፍዕል እንደ አውዐለው፣ እተይ እግል አበርከቶት መስኢት ክምሰል ትገብእ እቶም እት ለሐብር፣ እት ድዋራቶም ለልትረከቦ ሐረስቶት እግል ለአድርሶ ወምስል ምኤምረት ሐርስ ዕላቀት ትርድት እግል ሊደው ትፋና። ለተእሂል ነስአው እብ ጀሀቶም፣ ለደርስ እግል ዐለ እግሎም ፈሀም ለወስዕ ክምሰልቱ እት ሸርሖ፣ ግረ እለ ዝያድ እግል ለአተላለ ትወሰው። መሕበር ወጠን ምስኩናም ምሔርበት ሐርብ ኤርትርያ ዐውል 146 አልፍ ዶላር አምሪካ ሰዳይት ረክበ። ምን እሊ ለዐውል 129 አልፍ ዶላር እብ ኔብራይ ቶሮንቶ ካናዳ ላቱ፣ እብ ብቆት ለመስከነ አሰይድ አማንኤል ዑቅባይ ለተርፈ ዐውል 26 አልፍ ዶላር ሄኒ፣ እብ ኦሮት ስሜቱ እግል ትዘከር ለኢሐዛ ኔብራይ ቶሮንቶ ለትበረዓቱ። መስኡል ቅስም መትነዛም ወሐብረ መሕበር ወጠን ምስኩናም ምሔርበት ሐርብ ኤርትርያ ሰይድ መሐመድ ኑር እድሪስ እግል ኤሪና ተህበየ ሐብረ፣ ለሰዳይት ዐረብያት በህለት ዊልቼራት፣ መሐርካይ ገሮብ ክምሰልሁመ አላት ነዳፈት ለሸምል ለትፈናተ ዐፍሽት ክምሰል ሸምል ዲብ ሸርሕ፣ እት ቀበት ዐድ ወካርጅ ለነብሮ መዋጥኒን ለርኡው ለህለው ዶር እግሉ ሐመዳ። እግለ ሰዳይት ለትበረዐት ዓኢለት አሰይድ ዑቅባይ ዘርአማርያም እብ ተረተ፣ ውላዳ እት ክእን ለመስል ውዳይ ስን ምን ሻረከ ሐበን ክምሰል ልትሰመዐ ሸርሐት። ጽበጥ ባንከት ደም እንደ ትረሸደ፣ አርወሐት እግል አንገፎት እት እቅሊም ምግብ ለከድሞ አንፋር ለትፈናተየ መአሰሳት፣ ምን ዮም 23 እስከ 29 ሰብተምበር እበ እግለ ነስአው መባደረት፣ እብ ምራድ ኖስ ኖሶም 95 ዐሺነት ደም ትበረዐው። እብ አሳስለ አንፋር ዐንበርበብ ሼር ካምፓኒ 27 ዐሺነት፣ አንፋር መድረሰት እዳረት ወማርሒት ውዛረት ድፋዕ እት ገዘባንዳ 18 ዐሺነት፣ ሸቃለ ፈርዕ ቃኑን ወንዛም እት እቅሊም ምግብ 10 ዐሺነት፣ ሸቃለ መክተብ መርከዝ ውዛረት ሐርስ 19 ዐሺነት፣ አንፋር መክተብ መርከዚ እዳረት እቅሊም ምግብ 22 ዐሺነት ደም ትበረዐው። መትበረዖት ደም ሊካ ለኢለአትሐዝዩ እግል ኩሉ ሙጅተማዕ አክል ሕድ ለከስስ ውዳይ ስንቱ ለቤለው መመቅርሐት መትበረዖት ደም እት መአሰሳት ግረ እለ እብ ዝያድ መትነዛም እግል ልትሸቀ እሉ ክምቱ አከደው። እተ በርናምጅ ለሻርከው ሸቃለ ሄኒ አንገፎት አርዋሕ ምኑ ዐቢ ፈክ ክም አለቡ ዲብ ሸርሖ፣ እምበላ ደም እንደ ትበረዕካ ለተአነግፈ አርዋሕ ቴለል ዓፍየትካመ እግል ትድለ ሰበት ሰዴካ፣ መናፍዑ ብዙሕ ክምቱ ሸርሐው። ህቶም እንደ አትለው፣ እብ ሰበብ ኢሀለዮት ደም ለትመይት አርዋሕ እግል ኢተሀሌ፣ ክሉ ምዋጥን እብ ብሕተ ልግበእ ወእብ ክምክምት ገበይ ደም እግል ልትበረዕ ፋነው። ሐይሳም መተቅብለትና ዲብ አክባር ካርጅ እግል ንትዓዴ። ረኢስ ሩስያ ቭላድሚር ፑቲን ዐዱ እት መትነፈዖት አስለሐት ነወዊ ለዐለ እለ መብዳእ እግል ትበድል ለለአቀድር አዋምር ሓለፈ። እብ አሳስ አዋምር ረኢስ ፑቲን ለገብአት ትግባእ አስለሐት ነወዊ ለትመልክ ደውለት እት ሩስያ ህጁም አጅሬት ምን ገብእ፣ ሕድ ለሸብህ ረድ ፍዕል እግል ልትሀየባ ቱ። አስለሐት ነወዊ ለኢትመልክ ወእብ ሰዳይት ብዕዳት ድወል እግል ሩስያ ሀጅመት ምን ገብእመ፣ አረይ ረድ ፍዕል ነወዊ ክምሰል ትገብእ ረኢስ ፑቲን ወደሐ። እት ሩስያ ሌጠ እንዴ ኢገብእ፣ እት በዐል ሽርከታ ወግዋሬሃ ላታ ቤላሩስ እግል ልግባእ ለቀድር ህጁምመ ረድ ፍዕል ክምሰል ልትሀየብ እቱ እት እሙር ሀላ። እምበል እሊ፣ ረኢስ ፑቲን ዕልብ ጄሽ ዐዱ እብ 180,000 እንዴ ዜዳ፣ አስክ ደንጎባ ናይ እለ ሰነት እት ሐድ 2.4 ሚልዮን እግል ልብጸሕ እተ ለሐልፈ ወቅት ቅሩብ አዋምር ክምሰል ሓልፈ ተቃሪር አፍሀመው። ዩክረይን ለበዝሐ ምስል ሩስያ ለትወድዩ ሐርብ ለትትነፈዕ እቡ አላት ዐስከርየት ምን ድወል ምውዳቅ ጸሓይ ክምሰል ትረክቡ ለአመት። እብ አሳስ ሐብሬ ውዛረት ድፋዕ ዩክረይን፣ ዝያድ 80 ምእታይት ምና ትትነፈዕ እቡ ህሌት አላት ዐስከርየት አግዳሄ ናይ አምሪካ ክምሰልቱ ተአመራ። ለሰዳይት እት ሰነት 2025 እግል ቲዚድ ሊካ ለቀደመት ለውዛረት፣ እት ከርስ ሩስያ ህጁማት እግል ለአጅረ ለለአተቅድር ናይ መሳፈት ረያም ሰዋሪክ እግል ልምጸእ ትፋኔት። እሊ ክእነ እት ሀላ፣ ረኢስ አሜሪካ ጆ ባይደን ዐዱ ሐድ 8 ቢልዮን ዶላር ለልትዋገም ወሱክ ሰዳይት ዐስከርየት እግል ዩክረይን ክምሰል ሀይብ እት ዮም 26 ሰብተምበር ሸርሐ። እላ ሰዳይት ሐዳስ መሳፈት ረያም ለልትፌተት ሰዋሪክ ክምሰል ትሸምል ረኢስ ባይደን ወግም ሀይብ ሀላ። ሕኩመት ቦሊቭያ እት ዋስዕ ክፋል ዐዳ እብ ሰበብላ ልትረአ ሀላ ብቆት ነድ ድበዕ ሓለት ብጽዓ ቀረረት። ለነድ እት 39 ድዋራት ክሉቅ ክምሰል ሀላ ለሸርሐት ለሕኩመት፣ እብ ሰበቡ ዝያድ 3 ሚልዮን ሄክታር ድበዕ ክምሰል ቀህማ አፍሀማ። ለአዋጅ እግላ ነድ እግል ራቀቦት ለትሰደ ሰዳይት እግል ትትረከብ ለተአተቅድር ክምቱ ሕኩመት ቦሊቭያ ሕብርት ህሌት። ለነድ እት ሐንቲ መራቀበት እግል ልእተ ውሕዳት አቅሰኖት እሳት፣ ፖሊስ ወጄሽ ለሻረከው እቱ ወራታት ዋስዕ ልትሰርገል ክምሰል ሀለ፣ ምናተ አስክ እለ ለሑድ ክፋሉ ክምሰል ትከረዐ ትሸርሐ። ለነድ እት ሐልፈ 10 ሰነት እት ቦሊቭያ ምነ ትረአ ሕድ ለሸብህ ብቆት ለትደቀበ ክምሰልቱ ተቃሪር ለአፍህሞ። እተ ዐድ ዲብ ሰነት 2010 እበ ለሳደፈት ሕድ ለሸብህ ብቆት ሐድ 3 ሚልዮን ሄክታር ድበዕ ክምሰል ነዳ ተቃሪር ለሐብሮ። ከግድም ሐይሳም ወሐይሳት መተቅብለትና፣ እግል እለ ሳዐት ለለዳላ አክባር ቀበት ዐድ ወካርጅ ዲብ እላ ትማም ህሌና። አርእስ አክባር እንደ ቀረእኮ እግል እሳረሕ ምንኩም። በዓል መስቀል ዮም እት ክለ ለዐድ እብ ነያረት ተዐየደ። እብ ወዚር ካርጅየት ለትመረሐ ልኡክ ኤረትርያ እት ኒውዮርክ እት ለትፈናተ እጅትማዓት ሻረከ። ሙዲርየት ዔላ በርዕድ እብ ክሱስ ዘርእ ወጂብ እግል ሐረስቶት ተእሂል ተሀየበ። ረኢስ ሩስያ ዐዱ እት መትነፈዐት አስልሐት ነወዊ ለዐለ እለ መብደእ እግል ልትበደል አዋምር ሓለፈ። ዩክረይን ለበዝሐ አስልሐታ ምን ድወል ምውዳቅ ጸሓይ ክምሰል ትረክቡ ለአመት። ሕኩመት ቦሊቭያ እብ ሰበብ ብቆት ነድ ድበዕ ሓለት ብጽዓ አወጀት። ደሐን መየው።